መርሐባ ብኩም ሐይሳም መተቅብለትና፣ ከፎ ህሌኩም። ለእግል ዮም ድሉይ ለህለ አኽባር እግል ልትቀደምቱ። ከሰልፍ ኩሉ አርእስ አኽባር። መህረጃን ፍድ ኤሪትሪን ስካን ድወል እስካንዲኔቭያ ዲብ ስቶክሆልም እብ ናይረት ፋትሐ። ውዛረት ኻርጅየት እግል ሐተ ሰነት እብ ህግየ ዐረብ ለአድረሰቶም 18 ነፈር ዮም አድሐረት። ዲብ ምዴርየት አስማጥ ዐደድ ለፍገሪት ሰኒ ለአምጽኦ ደረሰ እብ ሳብዒን ምእታይት ዐቦት። ሕኩመት ኒጀር ምስል ፈረንሳ ለተሓገለ ዐስከርያይ እትፋቅ አበጠለቱ። ጅምሁርየት ቻይና ዲብ እተይ ፈርያት ሽዕር አውስትራልያ ቅርርቱ ለዐለት መንዕ ረፍዐቱ። ኢራን ወፓኪስታን ዲብ ለትፈናተ መጃላት ለረከዘ እትፋቃት ብዙሕ ፈርመያ። መህረጃን ፍድ ኤሪትሪን ስካን ድወል እስካንዲኔቭያ ዮም 4 ኦገስት ዲብ ስቶክሆልም እብ ናይረት ትፋትሐ። እትሊ እብ መሻረከት መስኡሊን አቃሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ሓክም አቅሊም ምግብ አሰይድ ፍስሃይ ሀይሌ ወሓክም አቅሊም ግብለት አሰይድ ሀብተአብ ተስፋጽዮን ናይር ለህለ መህረጃን፣ ምን ለትፈናተ መዳይን ስዊድን፣ ኖርወይ፣ ዴንማርክ ወፊንላንዳ፣ ክምሰልሁመ ብዕዳት ድወል አውሮጳ ለመጽአው እብ አላፍ ለልትዐለቡ ኤሪትሪን ወመሳኒት ኤሪትሪያ ሻርክ ህለው። መትመማይ ቀድያት ሰፋረት ኤሪትሪያ ሰይድ ዮናስ ማና ወመስኡል ለጅነት ዓዳት ሰይድ አለም ተክለገርጊስ እለ አስመዐ ከሊመት፣ ሐዞት መህረጃን ዲብ እትሓድ ወጠን ወረበዮት ዓዳት ወጠን ወረበዮት ሸባብ ሐቆለ ሸርሐ፣ እለ ሐልፈ ርቡዕ ዘበን እብ ጽበጥ በራምጅ ወመሻረከት መዋጥኒን እለ ዐበ ክምሰል መጽአት እምርተ ናይ እሊ ክምሰልቱ ሐበረ። እሊ እስክ ሰንበት ዐባይ ለልአተላሌ መህረጃን ፍድ ኤሪትሪን ስካን ድወል እስካንዲኔቭያ፣ ዕፈ ዓዳት፣ ሰምናራት፣ ሓድረት ሓለት፣ መሓደራት ምህነት፣ በራምጅ ሸባብ ወአጀኒት ክምሰልሁመ ጽበጥ ብዕድ ለከምክም ቱ። መህረጃን ኤሪትሪን ስካን እስካንዲኔቭያ ክም ኩሉ መህረጃናት ኤሪትሪያ ዲብ አተረዶት እትሓድ፣ ከስከሶት ወነየሮት ሰዋልፍ ወጠን ክምሰልሁመ መትወራረስ ተእሪክ ወዓዳት ፍገሪት ዐባይ ለወዴ ቱ። ውዛረት ኻርጅየት ምስል ማሕበር ወጠን ሸባብ ወደረሰ ኤሪትርያ እብ መትዓዋን እግል መደት ሐተ ሰነት እብ ህግየ ዐረብ ለአድረሰቶም 18 ነፈር ዮም 4 ኦገስት ደሐረው። ዲብላ ዐደት ህግየ ምህም አላት ባቅዕ ዲፕሎማቱ ለቤለ ምዲር ዓም ቅስም ሐብሬ ወሕፍዝ ሰፊር ነጋስ ሰንጋል፣ መቅደረት ሸባብ አንፋር ዲብ ሀገጊት ዐረብ ወፈረንሳ እግል ዓብዮት እብ ለትወቀለ ልትከደም ክም ሀለ ሐበረ። መመቅርሐይ ለተእሂል መስኡል ፈርዕ ምግባይ ምፍጋር ጸሓይ አሰይድ ሐሰን ስዒድ እብ ጃቱ፣ እብ መቅደረት ከርስ ናይላ ውዛረት ለተሄበ ተእሂል ክምሰልቱ ተውዲሕ ሐቆለ ቀደመ፣ ህግየ ዐረብ ዎሮት ምን ሀገጊት ዐድና ወለህሌነ ዲቡ ድዋር ሰበት ቱ፣ ሐዞትለ ተእሂል ውቅል ክምሰልተ አብርሀ። ለተእሂል ለነሰአው እብ ጀህቶም፣ ቀደምላ ተእሂል ዲብ ህግየ ዐረብ እምር ሕዱድ ክም ዐለ እሎም ሐቆለ ሐበረው፣ እብ ትሉሉይ ቅራአት ወመትሃጋይ እግል ልጠውሩ ክምሰልቱ ህዬ አከደው። ዲብለ መናሰበት ወዚር ቀድያት ኻርጅየት አሰይድ ዑስማን ሳልሕ፣ ወዚር አርድ ማይ ወድዋር አሰይድ ተስፋይ ገብረስላሴ፣ መስኡል ማሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመዲን፣ መመቅርሐይ መአሰሳት መነዘመት ምጅልስ ቅራን ዲብ ኤሪትርያ ሚስተር ቹማ፣ ክምሰልሁመ ሚስ ናሺዳ ሳታር ናይ ዶሉ ወኪለት መአሰሰት ዐማር መነዘመት ምጅልስ ቅራን ዲብ ኤሪትርያ ሓድራም ዐለው። ዲብ ምድርየት አስማጥ ዐደድ ለፍገሪት ሰኒ ለምጽኦ ደረሰ እብ ዝያድ 70 ምእታይት ዐቦት አምጽአ። ተፋሲል ናይ እሊ ከበር እሊ ምን መንሱር ዑስማን። ዲብ ምዴርየት አስማጥ ዐደድላ ዲብ ናይ አካዳምየት ሰነት ድራሰት 2021 2022 ዝያድ 70 ምእታይት ለአምጸው ደረሰ 350 ለዐላ፣ ዲብ አካዳምየት ሰነት 2022 2023 ዲብ ሐድ 600 ክም ወቀለ ተሐበረ። እት ዮም 27 ጁላይ እት ለገብአ ጌማም፣ መስኡል ተዕሊም ናይለ ምዴርየት መምህር እብራሂም እኩድ እት ለአቀደመዩ ተቃሪር፣ ምህሮ ዲብ ወክዱ ሰበት አንበተ፣ እግል ልትፈዐሎ ስታት ጋብእ እግሎም ለዐላ በራምጃት ሰኒ እግል ልሰርገሎ ሴድያይ ክም ዐለ ሐበረ። እትለ ሰነት እለ፣ ሰለስ ሐዳይስ መዳርስ ሰበት በና፣ ዐደድ ምን መአንብታይት እስክ ካልኣይት ደረጀት ለለአደርሳ መዳርስ ዲብ 14 ክም ዐባ ለሐበረ መምህር እብራሂም፣ እትሊ መጃል እሊ መጅተማዕ ዶር ውቁል ክም ዐለ እግሉ አፍሀማ። ዲብ አካዳምያይት ሰነት ድራሰት ሰነት 2022/2023 ድሩሶም ምን ለታብዐው 6700 ደረሳይ፣ 84 ምእታይት ዲብ ለተሌ ደረጀት ክም ሐልፈው፣ ምስል ለቀደሚሃ ለዐለት ሰነት እብ አትመጣወሮት ህዬ ናይ 1.5 ምእታይት ዐቦት ክም አርአ እንደ ሐበራ፣ ዐደድ አትካራማ እብ 45 ምእታይት ክም ነቅሰ አፍሀማ። መስኡል ፈርዕ ውዛረት ተዕሊም አቅሊም ዐንሰበ መምህር ክፍላይ ዐንደሚካኤል ህዬ፣ ዲብለ ጌማም ለትረአ መትቀዳም እብ መዓወነት ናይ ኩሎም ጀሀት ለትረከበ ሰበት ቱ፣ እብ ለትወቀለ እግል ለአተላሌ ሐቆ ለትፋና፣ እግል ለትወቀለት ደረጀት መሻረከት ዲብ ዐግሎ ተዕሊም መትከምካም ደገጊት እብ ርሒቡ እግል ልትፈዐል አትፋቀደ። ምዲር ምዴርየት አስማጥ አሰይድ ዑስማን አደም እት ለቀደመያ ናይ መከለሲ ከሊመት፣ ተዕሊም አሳስ ተጠውር ሰበት ቱ፣ ዶር ወአበርካት ናይ ኩሉ ጀሀት እግል ልትወቀል እንደ ትፋአና፣ እብ ሙደራእ ደዋይሕ ወልጃን ደገጊት ገብእ ለህለ ወራታት ዝያድ እግል ልትከደም እቡ ክም ቱ ሐበረ። ማሕበር ወጠን ምስኩናም ሐርብ ፈርዕ አቁርደት ምስል ፈርዕ ውዛረት ዐመል ወመንገፎ እጅትማዕየት ወውሕደት ክዳማት እጅትማዕየት እብ መትዓዋን እግል አንፋሩ ዲብ አምዕላይት መናበረቶም ለሰድዮም ካልኦታት ወዘዐ። መትናፍዐት ናይ እሊ በርናምጅ ላቶም ምስኩናም ምሔርበት 11 ወልድ አንሳት ለልትረከበ ዲቦም 52 ነፈር ክምሰልቶም መስኡል ማሕበር ዲብለ ምዴርየት አሰይድ እድሪስ ፈረጅ እግል ኤሪና ሐበረ። መስኡል ውሕደት ክዳማት እጅትማዕየት አሰይድ ሚካኤል አሚነ ብጀህቱ፣ ሰዳየት ወአትሓደሮት ምስኩናም ምሔርበት እግል ሕኩመት ሌጠ ለልተረክ ሰበት ኢኮን፣ ሙጅተማዕ ወሕሱራም መዋጥኒን አበርካቶም እግል ልዋቅሎ ወእግል አትናዩቶም ተእሂል ክም እግል አትናዩቶም አትፋቀደ። መስኡል ፈርዕ ውዛረት ዐመል ወረዓየት እጅትማዕየት አሰይድ ግርማይ ገብረትንሳኤ፣ ምስኩናም እብ ዓመት እግል ምስኩናም ሐርብ ህዬ ፍንቱይ ለትፈናተ ጅንስ ሰዳየት ገብእ ክምሰል ጸንሐት እንደ ሐበረ፣ ለህደፍ መናበረቶም እግል ትስነ ሰበት ቱ፣ መትናፍዐት እብ ዋጅብ እግል ልትነፍዖ እቡ ህዬ ትፋና። ፈርዕ ማሕበር ወጠን ምስኩናም ሐርብ ዲብ ምዴርየት አቁርዳት ሐምስ፣ ዲብ እዳራት ደዋይሕ አርበዕ ህዬ እት ጅዋ መዲነት አቁርዳት እብ ዓመት ስዕ ሐሽም ለሐቅፋ ቱ። ፈርዕ ማሕበር ወጠን ሸባባት ወደረሰ ኤርትርያ እቅሊም ዐንሰበ፣ ምን ዮም 27 እስክ ዮም 29 ጁላይ እብ ደረጀት እዳራት ደዋይሕ ለገብአ በራምጅ ጌመመ። ዲብላ ወካይል ማሕበር ዲብ ክለን እዳራት ደዋይሕ ለሻረከው ዲቡ ጌማም ለትሰርገለ ወራታት ሰኒ ገይስ ክምሰል ሀለ በርሀ። ወካይል እት ለቀደመው ተቅሪር፣ ዲብ ነዘሞት ወአትፋዝዖ ሸባብ፣ ነዘሞት ሐሽምት ፊተውራሪ ወቀይሕት ዕንባባ፣ ወራታት መእቶት ክምሰልሁመ ሰዳየት እግል ሕጉዛም ጀሀት ምንለ ለትሰርገለ ወራታት ክምሰልቱ ወዲብለ መጽእ ተጅሪበት ሰኔት ክምሰል ትረከብ ምኑ ህዬ ሐበረው። መስኡል ማሕበር ወጠን ሸባባት ወደረሰ ኤርትርያ እቅሊም ዐንሰበ ሻብ አዛዚ በረኸትአብ እትለ አስመዐ ከሊመት፣ ማሕበር ተንዚም እስክ ለደህረት ደረጀት እግል ልትደሬ ልትከደም ዲቡ ክም ሀለ፣ እሊ ዲብ እዳረት ደዋይሕ ወደገጊት ገብእ ለህለ ወራታት ህዬ ለአሳስ ሀደፉ መሻረከት ወፈዛዐት ሸባብ እግል ወቀሎት ክምሰልቱ ሐቆለ ሐበረ። አበርካት ወመሻረከት ሸባባት ዲብ ሙጅተማዕ እግል ልትወቀል እብ ሕስር ውቅል እግል ልትከደም አትፋቀደ። ዲብ ደንጎበ መሻረከት ዲብ ክለን እዳረት ደዋይሕ ዳይማም ወካይል ማሕበር እግል ልነዝሞ ተእሂላት እብ ደረጀት ደረጀት እግል ልትከደም ዲቡ፣ ክምሰልሁመ መቅደረት ምህነት ወዶር ሸባባት እግል ልትወቀል እግል ልትከደም ለልብል ፊናታት ቀደመው። መጥመጦርለ ጌማም ለትፈናተው መስኡሊን ወሰብ ምህነት እግል መሻረከት መሓደራት ክም ሀበው እትሳላት ዓም ማሕበር ወጠን ሸባባት ደረሰ ኤርትርያ ሐበረ። አንፋር ማሕበር ሰብ ተካሲ አቅሊም ምግብ እት ዮም 3 ወ4 ኦገስት ዲብ ሐረት ኤክስፖ ወራታት ርሒብ ናይ ነዳፈት ሰርገለው። መስኡል ማሕበር አሰይድ ይትባረክ ሀይሌ እግል ኤሪና ታብዕ ሐብሬ እብ ገበይ ንዝም ዲብ ድዋራት ማይ ድምነት ወራታት ትካረሮት ወሸቲል ዐጨይ ክምሰል ወደው፣ ክምሰልሁመ ጽበጥ ባንከት ደም እግል ረዘቆት ደም ክምሰል ልትበርዖ እንዳ ሸርሐ፣ እለ ፊራሮ ነዳፈት ክፋል ናዩ ክምሰልተ ሐበረ። መሻርከት እብ ጀህቶም፣ ማሕበር ለነስአ መባደረት እግል ትትዓወት ምኖም ለልጠለብ እግል እትምሞ ዱልያም ክምሰልቶም አከደው። ሓይሳም ሙተቅብላትና አክባር ቀበት ዐድ ዲብል እንዳ አትማምና፣ እዘ ለእቱ ንትዓዴ አክባር ካርጅ ቱ። ሕኩመት ኒጀር ማሌ 3 ኦገስት እብ ላነሰአቱ ቀራር ምስል ፈረንሳ ለጸንሐ እግላ ዐስከርያይ እትፋቅ በጠለቱ። ለሕኩመት እብ ሰበት ፈደራልየት ቀራር እግል ትህደግ ውቁል ልኡክ እስክ ፈረንሳ እግል ትንዳእ ክምቱመ ሕብርት ህሌት። ለምስዳር ዲብ ኒጀር ፍሩር ለህለ ዴሽ ፈረንሳ እግል ልፍገር ለቀስብ ክምሰልቱ ወህለዮት ዐስከርየት ፈረንሳ ዲብ መንጠቀት ምውዳቅ ጸሓይ አፍሪቅያ ለጋብህ ክምሰልቱ ናይ ቅሩብ መተቅብለት ለሐብሮ። ፈረንሳ እርሃብ እግል ሓረቦት እበ ለልብል መሰምስ ሐድ 1500 አንፋር ዴሽ ዲብ ኒጀር እት ፍርት ክምሰል ህሌት ተቃሪር ለአፍህም። ምናተ ለአግደ ልእከት ናይላ ዴሽ ፈረንሳ ዲብላ ደውለት ለትወድዩ ደነኮት አርዛቅ አግደ ህይ ናይ ዩራንየም እግል አድመኖት ክምሰልቱ ልትአመር። ማሊ ወቡርኪና ፋሶ ህሌት ዐስከርየት ፈረንሳ ዲብ አርደን እግል ለአክትም ቀደም እለ ቀራር ክምሰል ሐለፈ ልትዘከር። መትአታታይ ዴሽ ካርጅ ለአግደ ናይላ ዲብ መንጠቀት ምውዳቅ ጸሓይ አፍሪቅያ ጃርየት ለህሌት ኢመስኩበት ዐስከርየት ወአምን ክምሰልቱ ምስል ድዋር ለቀርቦ ጀሀት እት ለሐብሮ ጻንሓም ቶም። ጅምሁርየት ቻይና ዲብ እተይ ፈርያት ሽዒር አውስትራልያ ቅርሩተ ለጸንሐት መነዕ ክምሰል ረፍዐቱ ሐበረት። ለምስዳር እግል ክልኢተን ለደውለት መንፈዐት ለቡ ሰበት ቱ፣ አተላላይ ለመኔዕ መንፈዐት ክምሰል አለቡ ጅምሁርየት ቻይና ሐበረት ከሌት። ለምስዳር ለሐመደት አውስትራልያ እብ ጀህተ፣ ዕላቀት ተጃረተን ለልአተርድ ክምሰልቱ አፍሀመት ከሌት። ጅምሁርየት ቻይና እግለ ዝያድ 10 ሰነት ለዐቤት ናይ ተጃረት መሽተረከተ አውስትራልያ እንደ ገብአት ክምሰል ጸንሐት ለሐብር ተቃሪር፣ እት ሰነት 2021 እት ፍንጌህን ናይ 175 ቢልዮን ዶላር መባደለት ክምሰል ገብአት ህይ ለአፍህም። ምናታ፣ ምነ ሐልፈ አምዕሎታት ቅሩብ ዕላቀት ዲፕሎማስየትን ዲብ ትከርብ ሰበት ጸንሐት፣ ለመትቀዳም ተጃረት እግል ልንቀስ ክምሰል ቀድረ ሰብ መቅደረት ጌማም ለህይቦ። ኢራን ወፓኪስታን ዲብ ለትፈናተ መጃላት ለረከዘ እትፋቃት ብዙሕ ፈርመያ። ለእትፋቃት ለትበጽሐ ውዛረእ ካርጀት ክልኢተን ለደውለት ማሌ 3 ኦገስት ዲብ ፓኪስታን ለወደው ህድግ ቱ። ክልኢተን ለደውለት ዲብ ጠወሮት እቅትሳድ እብ ዓመት ተረዶት መባደለት ተጃረት ፍንቱይ እብ ሕበር እግል ልክደመ ክምሰልቱ ዲብ ለህድግ ወደሐ ከለያ። እምበል እሊ ኢራን ወፓኪስታን ዲብ ጠወሮት መጃል ድፋዕ ወፍንቱይ ዲብ መጃል አምን እግል ልትሰዳደያ ክምሰልተን ሕቡረት ህለያ። በለት እብ ሕዱዳተን ለወድያሁ ናይ አርድ ወመባደረት ተጃረት ደማነት እግል ለህለ እግሉ ናይ ሕበር ቅዋት አምን እግል ለአስሳ ክምሰል ቀድራመ ውዘራእ ቀድየት ካርጅየት ክልኢተን ለደውለት ሕቡራም ህለው። ኢራን ወፓኪስታን ዝያድ 900 ኪሎ ሜትር ለሪሙ ናይ ሕበር ሕዱድ ክምሰል በን ልትሐበር። ሓይሳም ሙተቀብለትና ለእግል ዮም ዱሉይ ለዐለ አኽባር ቀደም ተምም። አርእስ አኽባር እብ ድግማን። መህረጃን ፍድ ኤሪትሪን ስካን ድወል እስካንዲኔቭያ ዲብ ስቶክሆልም ነያረት ፋትሐ። ውዛረት ካርጅየት እግል ሐተ ሰነት እብ ህግየ ዐረብ ለአድረሰቶም 18 ነፈር ዮም አትሐለፎም። ዲብ ምዴርየት አስማጥ ዐደድ ለፍገሪት ሰኒ ለአምጽኦ ደራሰ እብ 70 ምእታይት ዐቦት አምጽአ። ሕኩመት ኒጀር ምስል ፈረንሳ ለጸንሐ እግለ ዐስከርያይ እትፋቅ በጠለቱ። ጅምሁርየት ቻይና ዲብ እተይ ፈርያት ሽዒር አውስትራልያ ቅርሩቱ ለዐለት መነዕ ረፍዐቱ። ኢራን ወፓኪስታን ዲብ ለትፈናተ መጃላት ለረከዘ እትፋቃት ብዙሕ ፈርመያ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እዱልያም ለዐልነ አኽባር ቀበት ዐድ ወካርጅ እግል ታም ሀለ። እዘ ታብዕት ታልፍ ለሀለ በራምጅና እግል ነዐዴኩም ቱ።